Man kei ciang tuam sese na. ထဲမှာ ဝင်ကြလော့။ ဟာလေလုယာ။ ဒီနေ့ ကျွန်တော်တို့က ကျေးဇူးတင်သော နှလုံးသားနဲ့ ဘုရားရှင်ကို ချီးမွမ်းဖို့ ဘုရားရှင်က လိုချင်တာ ဖြစ်တယ်။ နောက် ကျမ်းစာတစ်ခုထဲမှာ ဘာပြောထားလဲဆိုတော့ ကျေးဇူးတော် ချီးမွမ်းခြင်းကို ယူဆောင်သောသူက ငါ့ရဲ့ ဘုန်းကို ထင်ရှားစေသောသူ ဖြစ်တယ်။ ဒီနေ့ ကျွန်တော်တို့ရဲ့ ကျေးဇူးတင်ခြင်းက ဘာဖြစ်တယ်လဲဆိုတော့ ဘုရားရဲ့ ဘုန်းကို ထင်ရှားစေသောသူ များ ဖြစ်တယ်။ ဒီနေ့ ဘုရားပြုသော အမှုများ ကျေးဇူးတင်တတ်သော နှလုံးသားနဲ့ ဘုရားသခင်ထံမှာ တိုးဝင်ချဉ်းကပ်ဖို့ ဖြစ်တယ်။ ဟာလေလုယာ။ အာမင်။ ဟာလေလုယာ။ အာမင်။ နောက် ကျမ်းစာတစ်ခုထဲမှာ နော် ဘာပြောထားသေးတယ်လဲဆိုတော့ ငါသည် အမြင့်ဆုံးသော ဘုရားသခင်၊ ငါ့အမှုကို ပြီးစီးစေတော်မူသော ဘုရားသခင်ကို အော်ဟစ်မည်။ ဟာလေလုယာ။ အာမင်။ အထူးသဖြင့် အိမ်ဆောက်ခြင်းက ဘုရားအတူ မပါရှိဘူးဆိုရင် မပြီးစီးနိုင်ဘူး။ ဘုရား အခွင့်ပေးတဲ့ အခါမှာ ဒီနေ့ ပြီးစီးနိုင်သော အခွင့်၊ အိမ်သစ်ထဲမှာ ဝင်ရသော အခွင့်၊ ကျေးဇူးတော် ချီးမွမ်းခြင်း အခွင့်ကို ဘုရားရှင်က အခွင့်ပေးလို့ ကျွန်တော်တို့က ဒီနေ့ ဒီနေရာမှာ ဝမ်းမြောက်ဝမ်းသာစွာနဲ့ အိမ်သစ် ဆက်ကပ်အပ်နှံခြင်း အခွင့်ကို ပြုတာ ဖြစ်တယ်။ ဟာလေလုယာ။ ဒါကြောင့် ဆာလံဆရာကြီးရဲ့ နှလုံးသားက ကျွန်တော်တို့ အတုယူရမယ့် အရာက သူက ဘာပြောထားသလဲဆိုတော့ ငါ့ရဲ့ အမှုကို ပြီးစီးစေတော်မူသော ဘုရားသခင်ကို အော်ဟစ်မည်။ ဟာလေလုယာ။ အာမင်။ ဒီနေ့ ဒီအိမ် ပြီးစီးခြင်း အမှု အခွင့်ကို ပေးသော ဘုရားသခင်ကို တစ်ခါပြန်ပြီးမှ အော်ဟစ်ရအောင်။ ကျယ်သောအသံနဲ့ တစ်ခေါက် ပြန် အော်ရအောင်။ ဟာလေလုယာ။ တစ် နှစ် သုံး။ ဟာလေလုယာ။ ဒီနေ့ ကျွန်တော်တို့ ဒီလို ဘုရားရဲ့ နာမအားဖြင့် အော်ဟစ်တဲ့ အခါမှာ ဘုရားသခင် တအား ကျေနပ်တာ ဖြစ်တယ်။ ငါတို့ရဲ့ အမှုကို ပြီးစီးသော အခွင့်ကို ပေးတဲ့ ဘုရားသခင်ကို ကျေးဇူးတင်သော နှလုံးသားနဲ့ နော် ဆာလံဆရာကြီးက ဘာပြောထားလဲဆိုတော့ ငါ့အမှုကို ပြီးစီးစေသော ထာဝရဘုရားကို ငါ အော်ဟစ်မည်။ Ini ya sin lu yin no na lo na pit de. Now. ဒီစာသားထဲမှာ ဘာပြောထားသလဲဆိုတော့ ကောင်းကြီးတစ်ခုပြီးတစ်ခု ရေတွက်ပါ။ ကျွန်တော်တို့ ရေတွက်တဲ့အရာက ကျွန်တော်တို့ရဲ့ အခက်အခဲ၊ ကျွန်တော်တို့ရဲ့ ပြဿနာကို ကျွန်တော် ရေတွက်တယ်။ ဒါပေမဲ့ သီချင်းစာသားထဲမှာ ဘာပြောထားသလဲဆိုတော့ ဘုရားသခင် သင့်အပေါ်မှာ ပြုသော ကောင်းကြီးများကို ရေတွက်ခိုင်းတာ ဖြစ်တယ်။ ဟာလေလုယာ။ ဒါကြောင့် ကိုယ်တော်မြတ်ထံ ကျေးဇူးချီးမွမ်းမည်ဆိုတဲ့ ဂုဏ်တော်ချီးမွမ်းခြင်းအားဖြင့် ဘုရားသခင်ရဲ့ အခန်းတော်မှာ ပြန်ပြီးမှ တိုးဝင်ချဉ်းကပ်ရအောင်။ Hih Kaute, Panangte, Bawngdeng Pangkua ah inn thak lawp dingah hong pai pawlpi mi sia siamahte a kipan u le nau a nai a gamla pan hong pai khempeuh i biak Pasian in note khempeuh a hong ta hen. Amen. Tahan panin hong pai ka hih manin ah, eimah pau man ngen ning in, Kawlpau ngen leng maw tawh, tampi in tel lo lo leng note. Laite, ko Tahan khawngte pen khen nauh ciah mahmah in mate. Ai khang thu bel ngen kei ning in, tawm bel ko naute nuntak ciah mate. Tua kulan nuam hi. Ka nu le ka pa uh pen, ka pa bang 84 kum a si in ah, ka pa hong nusiatna kum 76 hong dam hi. Tua khit ciangin ka nu pen 98 in ah hong nusia in ah, amah kum 86 hong dam hi. Ka nu in hong kulang nung sa in, ka nu le ka pa i sung panin ah numei thum le pasal li hi in, hi ung ah. Tua sung panin ah a dam lai pasal thum le numei nih dam lai in ah, ka u pen uh numei in ah, tua le pasal pan ka nau thum pen uh in hong nusia khin ci. Tua hong kulang nuam ing. Tua ciang tu laitak a dam lai sung panin ah Tahan ah ka upi uh ahi Pa Ngul Khan Cim te innkuan bel amau hong ham ciang tan amau dam kum 70 bang pai manin ah hong pai nuam mahmah hi napi in ah hong pai zo lo ci. Tua ciangin ah tua i nuai ah Tekpa Kau Nang hi in ah, tua nuai ah kei hi in ah, kei le ka lawmnu hong pai thei ka hih manin ah, kimeihsetna hong zom to pah ning in ah, kei ka lawmnu. Na khut lak maw, na khut lak maw. Hong tek ki lam pan na ko nupa hong pai thei ung ci. Tua hong pulak nuam ing. Tua ciang hih lai ah om ka lawmnu i nau Sia Kim Khai zi, a nu Man, Cin Do Man, kong ding si ka lawm. Tua hi na, ko nau ten khit ciangin na, Zuat Dim nu, Sia Ko nau. Tung panin na hong pai thei ahi, Tahan panin na, a nau nu Dam Ngaih Don, ding sin a lawm. Amau unau man lo hi. Tua ciangin ah, pate unau panin ah, a u u hi lai ah, man le na theih sau in u Ngai Nuam, ding sin aw. A u unau hi. Tua khit ciangin pate unau hi Suan, Siamah Ning Seu. Ding sin aw, Siamah Ning Seu. Tua khit ciangin ah, kong ngen lo bah ko, khangluite in ah mihing pen vansam bangah piang mawkmawk hi lo. Hih manin ci-in ah, kong ngen tak ciangin ah, ngen mah bangin ah ko, te pen ngaihte beh, ngaihte suante. hi ung cih tua ngen nuam ing kei. Bulletin a zan a sawmsate zong bo bak cin kei bel ka min hau za kum. Tahan a teng mi mukna tua um ing cih tua teng kong pulang nuam ing. Tun ka u in a ngen lo kan nei leh ka u ka Pathian hi. Halleluiah. Amen. Halleluiah. Amen. Siu suak ya sim na pa lo sim ma ne. Amen. Amen. Halleluiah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 . Amen. Amen. ကျွန်တော်မျိုးသမီးကလည်း သူလည်း ကျေးဇူးတော်ချီးမွမ်းစရာ အကြောင်းအများကြီးရှိတယ်လို့ ပြောတယ်။ Inn bek ko mah sia nan sai toto hun mong in maw. Ciang lo, sia ma lon ding lo in ama, hun sak ne ma, hun te ba nge. Halleluiah. Amen. ဒီမှာကြွရောက်လာတဲ့ ဆရာဆရာမများနဲ့ သဘောဓမ္မအမိတ်ဆွေအားလုံး၊ ဆွေမျိုးသားချင်းများအားလုံးကို ဘုရားရှင်ကောင်းချီးပေးပါစေ။ အာမင်။ တကယ်ပဲကျေးဇူးတင်ပါတယ်။ ကျမတို့အခွင့်ဆုတောင်းတော်က ဆရာဆရာပြောတဲ့အတိုင်းပဲ ဒီနေ့ရက်ဒီ ထာဝရဘုရားစီရင်သောနေ့ရက်ဖြစ်၍ ဝမ်းမြောက်ရွှင်လန်းကြပါဆိုသလိုပဲ ကျမတို့မိသားစုသာမကဘဲနဲ့ အားလုံးလာတဲ့သူတွေလည်း ဝမ်းမြောက်ဝမ်းသာနဲ့ လာပြီးတော့ ပျော်ပျော်ရွှင်ရွှင်နဲ့ ကျမတို့အားပေးတာ တွေ့ရလို့လည်း တကယ်ပဲဝမ်းမြောက်ဝမ်းသာဖြစ်ပါတယ်။ ဒါကြောင့် ဒီနေ့ပြည့်လာတဲ့ မိသားစုကဖြစ်စေ၊ အနာဂတ်မှာဖြစ်စေ ဘုရားသခင်က အားလုံးကောင်းချီးမင်္ဂလာ၊ အိမ်သစ်ယာသစ်၊ ကားသစ်များ၊ ဥစ္စာကြွယ်ဝတဲ့ကောင်းချီးမင်္ဂလာများ သုံးလောင်းပေးကြပါစေ။ အာမင်။ ဟာလေလုယာ။ အာမင်။ အားလုံး ဟာလေလုယာ သုံးကြိမ်ကြွေးကြော်မယ်။ တစ်၊ သုံး။ ဟာလေလုယာ။ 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 ခဏတုန်းက ပလန်ပြောတဲ့အရာတွေလည်း တူတူနဲ့လူရင်းနဲ့ပြည့်စုံတော့ဖြစ်ပါတယ်လို့ တကယ်ပဲကျေးဇူးတင်တယ်။ ဒီနေ့မှာ အနီးကနေလည်းလာကြတယ်၊ အဝေးကနေလည်းလာကြတယ်။ အထူးသဖြင့် ရန်ကုန်ကနေဆိုရင် ဆရာယောရှုတို့မိသားစုနဲ့ ဟို ကိုရှင်ကို လာရောက်တာဖြစ်ပါတယ်လို့ ကိုရှင်ကိုကအလုပ်များစွာထားခဲ့ပြီးတော့လာတယ်။ ဒီမှာ ပါစတာယောရှုဆိုရင်လည်း သူ့အသင်းတော်ထားခဲ့ပြီးတော့ မိသားစုနဲ့သူ့ရဲ့ကိုယ်ပိုင်ကားလေးနဲ့လာတာဖြစ်တယ်။ သူ့သမီးငယ်လေးဆိုရင် အခုမှလသားလေး 2 လပဲရှိသေးတယ်။ ဒီမှာကျွန်တော်တို့မိသားစုချစ်လွန်းလို့ အရာအားလုံးကိုစွန့်ပြီးတော့ ဒုက္ခပေးပြီးတော့ မန္တလေးမှာဆိုရင် မော်တော်ဆိုင်ကယ်တွေက အကြိမ်ကြိမ်ဖမ်းဆီးသွားတယ်။ လွတ်မြောက်သွားပြီဖြစ်တယ်။ ဘာဖြစ်လို့လဲဆိုရင် ရန်ကုန်ကအကြီးဆုံး ဦးသန်းမြင့်နဲ့တီးလို့ဖြစ်တယ်။ အဲ့ဒါကျွန်မကိုယ်ကိုယ်တိုင်တွဲလာရင်းနဲ့ ကျွန်မတို့စစ်ဆေးတာဖြစ်ပါတယ်လို့။ မော်တော်ဆိုင်ကယ်တွေ ကျွန်မတို့တွေ့တယ်ဆိုရင် ကြောက်ပြီးတော့ ပါးစပ်တွေတုန် ဒူးတွေတုန်ဖြစ်တယ်။ သူကတော့ ဘာလဲ ဘာကိစ္စလဲ ဆက်ပါလား ဖမ်းပါလား။ အဲ့တော့ လူကိုယ်တော်ကလည်း ကြီးကြီးဆိုတော့ မန္တလေးမော်တော်ဆိုင်ကယ်တွေကစ အင်မတန်မှကြောက်တဲ့ပါစတာဖြစ်ပါတယ်။ ဒါကြောင့်မို့လို့လည်း ကျွန်မတို့ မင်္ဂလာပွဲရော အိမ်သစ်ပွဲရော ဘုရားသခင်က ရဲရဲရင့်ရင့် သတ္တိရှိရှိနဲ့ ကျွန်မတို့အောင်မြင်ကျော်လွှားရတဲ့အခွင့်ပေးတယ်၊ အစပြုနိုင်ရတဲ့အခွင့်လည်းပေးတယ်။ ဒါကြောင့်မို့လို့ ဒီနေ့အဝေးကနေလည်းလာကြတယ်၊ အနီးကလည်းလာတယ်၊ တဟောင်းကနေဒီမှာဆွေမျိုးတွေအားလုံးလည်းလာနိုင်ကြတယ်။ ပြီးတော့ နှစ်ဖက်မိဘဆွေမျိုးဖြစ်ဖြစ်တဲ့ ကျွန်တော်တို့ချွေးမလေးဆောင်သူရဲ့မိဘတွေလည်းလာနိုင်ကြတယ်။ ဒီနေ့မှာလည်း အားလုံးသိမှာမဟုတ်တဲ့အတွက် ကျွန်မတို့ရဲ့ချွေးမကိုလည်း ကျွန်မပွဲထုတ်ချင်ပါတယ်။ အားလုံးလက်ခုပ်တီးပြီးကြိုဆိုကြပါ။ ဆိုပြီးတော့ခေါ်ပါတယ်လို့ ကျွန်မတို့ အိမ်သစ်လာတော့ ကျွန်မရဲ့ချွေးမလေးလည်း ချောချောလေးဖြစ်တယ်။ စံပီးရဲ့မိဘနှစ်ပါးနဲ့လာတဲ့ မိသားစုတွေလည်း ကျွန်မအားလုံးမိတ်ဆက်ချင်ပါတယ်လို့။ ပထမဦးဆုံး မိဘနှစ်ပါးကိုခေါ်ဖိတ်ချင်ပါတယ်။ မတ်တတ်ရပ်ပြီးတော့ အားလုံးကိုကြိုဆိုချင်ပါတယ်။ ဟာလေလုယာ။ အာမင်။ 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 ဖခင်ဟာဆိုရင် သူလည်းဘုရားရဲ့အမှုတော်ဆောင် ပါစတာဖြစ်ပါတယ်။ ရန်ကုန်က ဆရာတော်စံပါရဲ့မြေ ဒီခေါက်ထုတ်ဖြစ်ပါတယ်ဆိုတာ ကျွန်မပြောချင်တယ်။ ပြီးတော့ ဇနီးသည် ကျွန်မတို့ရဲ့ ချွေးမရဲ့မိခင်ဆိုရင် ဒီမှာ ကျွန်မတို့အားလုံးသိတဲ့ နုနုရဲ့ညီမဖြစ်တယ်။ နော်။ နုနုရဲ့ညီမ အမျိုးကောင်းဖြစ်ပါတယ်လို့ ကျွန်မတို့အနေနဲ့လည်း အဝေးကြီး ဘုရားသခင်က မောမှာစိုးလို့ မရှာချင်ဘူး။ ကျွန်မရဲ့အဖေနဲ့ ဟို နုနုရဲ့အဖိုးက ညီအစ်ကိုရင်းခေါက်ခေါက်ဖြစ်တယ်။ အဲဒါကြောင့်မို့လို့ စံပီးနဲ့ စံပီးနဲ့ နဝဲခွဲမောင်နှမတွေဖြစ်ပါတယ်လို့။ စံပီးကလည်း LCC ကျောင်းအုပ်လုပ်တဲ့အခါမှာ သူလည်းအဝေးကြီးမရှာနိုင်ဘူး။ အဲ့ဒါကြောင့် နီးနီးနားနားပဲ ဘုရားသခင်ကပေးတွေ့လိုက်တာဖြစ်တယ်။ ဘုရားသခင်တကယ်ပဲကောင်းမြတ်တာဖြစ်ပါတယ်။ ဟာလေလုယာ။ အဲဒါကြောင့်မလို့ဒီနေ့ လာရောက်တဲ့ ဆရာကတော်တွေ၊ ဆရာတွေ၊ ဆရာမတွေ၊ မိတ်ဆွေအားလုံးရဲ့ အသက်တာမှာလည်း ဒီကဲ့သို့ ပျော်ရွှင်ခြင်း၊ ဝမ်းမြောက်ခြင်း ဘုရားကောင်းချီးပေးပါစေ။ ဒီနေ့မှာ ကျွန်မအနေနဲ့ ဆုတောင်းခံချက်ဖြစ်ဖြစ်၊ ကျေးဇူးတော်ချီးမွမ်းစရာဖြစ်ဖြစ် ကျွန်မပြောချင်တာ အားလုံးသိပြီးသားအတိုင်းဖြစ်တဲ့ အိမ်သစ်ချီးမွမ်းခြင်း၊ မင်္ဂလာသစ်ချီးမွမ်းခြင်း၊ ကျွန်မတို့ ဇနီးမောင်နှံရဲ့ မင်္ဂလာနှစ်တာလည်း 43 နှစ်ပြည့်ပါပြီ။ မတ်လ 30 ရက်နေ့မှာ ကျွန်မတို့ 43 နှစ်ပြည့်တယ်။ ဒါပေမဲ့ ပတ်ပတ်ကိုကြည့်ရင်တော့ အသက် 30 လောက်နဲ့တူတယ်။ ပြီးတော့ ဟာလေလုယာ။ မတ်လ 5 ရက်နေ့မှာလည်း ပတ်နာ အသက် 68 နှစ်ပြည့်တယ်။ ဒါကြောင့်မလို့ မွေးနေ့တွေရော၊ မင်္ဂလာနှစ်တွေရော၊ အိမ်သစ်တွေရော၊ မင်္ဂလာသစ်တွေရော၊ အဲ့ဒါကို ကျွန်တော်တို့အားလုံး ချီးမွမ်းစရာဖြစ်တယ်။ အမျိုးမှာရှိတဲ့ သားသမီးတွေအားလုံးလည်း ဘုရားသခင်က ကျန်းကျန်းမာမာနဲ့ ပို့ဆောင်ပေးသလို၊ မရှိတဲ့နေရာမှာလည်း ဘုရားသခင်က ကျန်းမာခြင်းပေးတယ်။ သူတို့ရဲ့အသက်တာ လုပ်ငန်းကိုင်ငန်းကစပြီးတော့ ဘုရားသခင်က ဆက်လက်ပြီးတော့ ကောင်းချီးပေးဖို့နဲ့ ကျွန်တော်တို့လည်း ဒီထက်မက သားသမီးတွေအတွက် ဆုတောင်းနိုင်ဖို့၊ မိဘဆွေမျိုးတွေအတွက်၊ ညီအစ်ကိုမောင်နှမတွေအတွက်၊ အသင်းတော်အတွက် ကျွန်တော်တို့လည်း အထောက်အမ ကျန်းကျန်းမာမာနဲ့ အသက်ပေါင်းများစွာ ချီးမွမ်းနိုင်ဖို့လည်း ကျွန်တော်တို့ မိသားစုလည်း ကောင်းချီးပေးကြပါလို့ ကျွန်တော် ဒီနေ့လည်း ပြောချင်တယ်။ ယောက်စီတိုင်းကို ဘုရားရှင် ကောင်းချီးပေးပါစေ။ အာမင်။ ကိုနံကို မိသားစု ဒီလို အိမ်သစ်တဲ့ ကျေးဇူးတော်ချီးမွမ်းပွဲမှာ စကားပြောခွင့်ရတဲ့အတွက် ဘုရားရှင်နာမတော်ကို ချီးမွမ်းပါတယ်။ ပြီးတော့ ဒီမှာ သင်းအုပ်ဆရာအစ ဆရာဆရာမတွေအားလုံး၊ သင်းထောက်လူကြီးတွေအားလုံး၊ လူငယ်တွေအားလုံး ဒီမှာ ဆွေမျိုးသားချင်းများနဲ့ အခုလို တွေ့ဆုံခွင့်ပေးတဲ့ ဘုရားရှင်နာမတော်ကို အလုံးကြီးမှ ချီးမွမ်းလိုပါတယ်။ စောစောက နှုတ်ပုံပြောသလိုပေါ့။ စီကင်းစွန့်ပြီး ကျွန်တော်စဉ်းစားတဲ့အခါမှာ သူတို့နာမည်ခေါ်ဖို့ သူတို့မိဘအနေနဲ့ ကျွန်တော်တို့ ဒီမှာ သူတို့ငယ်ငယ်တုန်းက ဒီလိုခေါ်မယ်ဆိုပြီးမှ ဆွေးနွေးတိုင်ပင်တာမရှိဘဲနဲ့ စီကင်းစွန့်ပြီး ဖြစ်တဲ့အခါကျတော့ အဲ့ဒါလည်း ဘုရားသခင်ရဲ့ အကြံအစည်တော်ရှိပြီးသား ဖြစ်တယ်ဆိုတာ ကျွန်တော် ပြောကြားလိုပါတယ်။ အာမင်။ ဒီမှာ နှုတ်ပုံပြောသလို သူ့အဖေနဲ့ ကျွန်တော်အမျိုးသမီးရဲ့အဖိုးက ညီအစ်ကိုဖြစ်တယ်။ ဒါပေမဲ့ အဲ့လိုနေဆန်းမှန်းတော့ သူတို့နဲ့ရတာ လုံးဝနားလည်မှာမဟုတ်ဘူး။ ဆိုတော့ ကျွန်တော်ဆုတောင်းတဲ့အခါမှာ သမီးအတွက် အကောင်းဆုံးယောက်ျားပေးဖို့ born again ဖြစ်ရမယ်။ သဘောလည်းကောင်းရမယ်ဆိုရင်မှ ဘယ်လိုဖြစ်မယ်ဆိုတာ ခန့်မှန်းလို့မရဘူး။ အဲ့လို အမြဲတမ်းဆုတောင်းပေးတာ။ ဆုတောင်းပေးတဲ့အတိုင်းပဲ ဘုရားသခင်က နားညောင်းတဲ့အတွက်ကြောင့် ဘုရားရှင်ရဲ့နာမတော်ကိုပဲ ချီးမွမ်းပါတယ်။ အာမင်။ ဒီတော့ ကျွန်တော် အများကြီးပြောစရာမရှိဘူး။ ကျွန်တော်တို့ ဘုရားသခင်ရဲ့ကျေးဇူးတော်ကြောင့် လာတော့က ဒီကို ချောချောမောမောနဲ့ ဘုရားသခင်က ပို့ဆောင်ပေးသလိုပဲ မနက်ဖြန်ကျရင် ဒီကနေ တာဟန်ကို ပြန်ဖို့ စီစဉ်ထားပါတယ်။ ဘုရားသခင်က အိမ်သာယာယာ ကျန်းမာချောမောစွာနဲ့ ပြန်လည်ပို့ဆောင်ပေးဖို့ ဆုတောင်းပေးကြပါလို့ ကျွန်တော် ပြောချင်ပါတယ်။ ဘုရားသခင် ဘုရားသခင် ကျေးဇူးပါစေ။ အာမင်။ ကျန်သေးတယ်။ ကိုကိုမ သူ့ဖေလိုပဲ မိတ်ဆက်ပေးတယ်ဆိုတော့ ကျွန်တော်ဖေကနေ ကျန်သေးတာရှိတယ်။ ဒီမှာ ဟောဒီမှာ စောစောဒီနားမှာထိုင်တယ်ဆိုတော့နော် ဒီကိုရောက်တော့မှကျွန်တော် ဗမာလို့ခေါ်တယ်။ သူက ကျွန်တော့်အညီဖြစ်တယ်။ ကျွန်တော့်အောက်က ပြီးတော့ ဟိုက်ကို နန်းကို ဆိုတော့လည်း ဟိုက်ကိုဆိုရင် ကျွန်တော့်သား စတုတ္ထမြောက်ပေါ့နော်။ ဒီလိုမျိုး ဒီစံအံဒီကိုဆိုတော့ ကျေးဇူးတင်ပါတယ်။ လက်ရှိလိုက်တာ အောင်မြင်ပါစေ။ Mang pen lai kham pa. Bang i dong ina, a siang ina, ka u kan dong bang pa la, ti bang. Ya, ti i man ina, ti bang. Siang tu le. Kai, kai, bang a, ko in. Ti a puak ding, a zun ding. Naute, naute. Cidam ina, a puak lo, zun lo na ding. A khang, a khang a, ti ina kem dong ding. Thungetna sungah nong delhsak ding ka nuam ing. Tua khit ciangin ah tangval nga um lai ahih manin, tuate zong pawlpi sung luang kan nong vaihawmsak. Thungetna hong bawlsak un. Tua ahih manin ah khanggui kizom in Zomite in i deih pen hi. Ka le, sawlpite, singpite sung zong ka sawlpi kha, ka nu ka pa, a pil mah ka vai ka ka ding na sak un. Ka ciang tengin bau bang ngai kin tel tu nia pai khempeuh in a bong tel na pan ne lo in a kuamah ciah lo ding, nang an nek sak cin un cin un tel na ngai ka nuam in, nang mah pai in. Tun sia Joseph, Joseph mah tawan. Amen. ဆိုတော့ ကျွန်တော်တို့က ဘာသာရေး ကျေးဇူးတော်ချီးမွမ်းခြင်းနဲ့ ပတ်သက်ပြီး ပြောသွားလို့ဆိုတော့ ကျွန်တော်တို့ ဒီအိမ်အတွက် ကျွန်တော်တို့ သူတစ်ပါးအားလုံး ဝန်ခံရမယ့်အချိန် ဖြစ်တယ်။ Amen. ဆိုတော့ ကျွန်တော် ဒီစာရွက် နှစ်ရွက် ရှိပါတယ်။ တစ်ရွက်ပေါ့နော်၊ ဝန်ခံ ပရိသတ်နဲ့ ဦးဆောင်ဆိုတဲ့နေရာမှာ ကျွန်တော်က ဦးဆောင်နေရာကနေ အရှေ့ကနေ ပြောမယ်။ ကျွန်တော် ပရိသတ်က နောက်ကနေ အားစပါးစနဲ့ ဝန်ခံရအောင်။ Amen. နော်၊ ချင်းနဲ့ မြန်မာရောမယ်နော်၊ အားစပါးစ။ ဆိုတော့နော်၊ ကျွန်တော်တို့ ထမင်းမစားသေးဘူးဆိုတော့ စိတ်မပူနဲ့၊ ပြီးရင် ဝလင်စွာ စားမှာဖြစ်တဲ့အတွက် လောလောဆယ် အားရည်ထုတ်ရအောင်နော်။ ဟုတ်ပြီ၊ ကျွန်တော် ကိုယ်ကျမ်းစာလေး ကျွန်တော် ဖတ်ချင်ပါတယ်။ 127 ခုမြောက်သော စာလံ ပိုဒ်ငယ် 1၊ ထာဝရဘုရားသည် အိမ်ကို ဆောက်တော်မူလျှင် စောင့်သောသူတို့သည် အချည်းနှီး လုပ်ဆောင်ကြ၏။ ကျွန်တော် ဝန်ခံခြင်းကို စတင်မှာဖြစ်တယ်။ ထာဝရဘုရား၏နာမတော် ဘုန်းတော်ထင်ရှားရာ ဤအိမ်ကို ပေးနားတော်မူသောကြောင့် ထာဝရဘုရား၏ကျေးဇူးတော်အပေါင်း ချီးမွမ်းပါ၏။ ကယ်တင်ရှင်ယေရှုခရစ်အားဖြင့် ကျွန်ုပ်တို့ကို ဘုရားသားသမီးဖြစ်ခြင်း အခွင့်ပေးသောကြောင့် ထာဝရဘုရား၏ကျေးဇူးတော်အပေါင်း ချီးမွမ်းပါ၏။ ဘုရားသခင်၏ချစ်ခြင်းမေတ္တာတော် စီးဆင်းရာနှင့် အချင်းချင်းမေတ္တာပြရန် ဤအိမ်ကို ပေးနားတော်မူသောကြောင့် ထာဝရဘုရား၏ကျေးဇူးတော်အပေါင်း ချီးမွမ်းပါ၏။ နေထိုင်ရာအိမ်၊ စားသောက်ဖို့ရန်နှင့် ဧည့်သည်မိတ်ဆွေကောင်းများ ပေးနားသောကြောင့် ထာဝရဘုရား၏ကျေးဇူးတော်အပေါင်း ချီးမွမ်းပါ၏။ ကပ်ကမ္ဘာကုန်ဆုံးသည်တိုင် သင်နှင့်အတူရှိမည်ဟု ကတိပေးတော်မူသောကြောင့် ထာဝရဘုရား၏ကျေးဇူးတော်အပေါင်း ချီးမွမ်းပါ၏။ ထာဝရဘုရားသည် ကောင်းကင်မြေကြီးနှင့် မြေကြီးတန်ဆာအားလုံး၏ အရှင်ဖြစ်တော်မူသောကြောင့် သခင့်အားလုံးအထက် ကိုယ်တော်ကို ချီးမြှောက်ပါ၏။ ဘုန်းကြီးခြင်း ဂုဏ်ပြုခြင်းအားလုံးကို ထာဝရဘုရားအား ပေးပါ၏။ အာမင်။ ဟုတ်ပြီ၊ အားလုံးတကွ ပြန်ဝန်ခံရအောင်။ အိမ်၏ဘေးပတ်ဝန်းကျင်အနီး မင်္ဂလာသက်ရောက်ပါစေသော။ အိမ်ရှင်အခန်းများအားလုံး ကောင်းချီးသက်ရောက်ပါစေသော။ အိမ်သည် ဧည့်သည် ဆွေမျိုးမိတ်ဆွေအပေါင်းတို့အတွက် မင်္ဂလာကောင်းချီးဖြစ်ပါစေသော။ နေရောင်ခြည် ဝင်ရောက်ဖြတ်သန်းရာ တံခါးပေါက်တိုင်းအား ကောင်းချီးမင်္ဂလာတံခါးဖြစ်ပါစေသော။ စိုက်ထူထားသော အိမ်တိုင်များအားလုံးပေါ်၌ မင်္ဂလာပေါင်းသက်ရောက်ပါစေသော။ ကျယ်ကျယ်လေး။ ယနေ့ အိမ်သစ်တော်သို့ လာရောက်သော တစ်ယောက်ချင်းစီအပေါ်၌ ထာဝရဘုရား၏ ငြိမ်သက်ဝမ်းမြောက်ခြင်း၊ စိတ်ကောင်းအဖြာဖြာ ကျန်းမာရွှင်လန်းခြင်း သက်ရောက်ပါစေသော။ အာမင်။ အောက်ကချက်ချက်နော်။ အိမ်မင်္ဂလာသည် ဘုရားရှိခိုးတတ်၊ အိမ်ထဲသရေသည် သန့်ရှင်းခြင်း၊ အိမ်ပျော်ရွှင်ခြင်းသည် ညီညွတ်ခြင်းပေတည်း။ အာမင်။ ဟာလေလုယာ။ ဒီနေ့ အိမ်ရှင်မိသားစုဘက်ကနေ စုံလင်စွာ ကျေးဇူးတော်ချီးမွမ်းခြင်း ဆက်ကပ်အပ်နှံခြင်း ပြုပြီးတဲ့အခါမှာ အခု အိမ်ရှင်မိသားစုများအတွက် ဆုတောင်းခြင်းဖြစ်ပါတယ်။ ဒီနေ့တော့ ဆရာကျော်စောမောင်ရဲ့ နေ့ရက်ဖြစ်တယ်။ ဘာကြောင့်လဲဆိုတော့ အဝေးကနေလာတဲ့အခါမှာ သူ့ကိုအထူး ဒီအိမ်ရှင်မိသားစုအတွက် အထူးကောင်းချီးပေးဆုတောင်းမှုဆက်ဖို့လည်း ဆက်လက်ပြီးမှ ဟုတ်ကဲ့။ ဟုတ်ကဲ့ပါ ကျွန်တော်အားလုံးနော် ကျွန်တော်ပဲမဟုတ်ပါ အားလုံးသူတို့မိသားစုကိုကောင်းချီးပေးရအောင်နော်။ ယူနီယံဝေးမှာရှိတဲ့ သူတို့ရဲ့ညီကိုမောင်နှမမိတ်ဆွေအားလုံးနဲ့တတိယဆုတောင်းပေးရအောင်နော်။ ကျွန်တော်လည်းဆုတောင်းပေးပါမယ်။ အဲ့ဒါအားလုံးသူတို့ကကျွန်တော်မျက်စိပေးရအောင်နော်။ ကောင်းမြတ်ဆုံးသောဖခင်ကျေး Si keu om mah. Zin sian. Zin le sa. Ka meh bat de sum pia o di a piak pen pu na na pen 5000 lai ve maw. Tua nia de ne le. Nong sum pia hi 1000 a koi kipai de ka ci. Hong kem ken 5000 lai piang piang ve. Ni ni tul